ፍርዲ መሬት። ፍርዲ መሬት። ንዓመታት ተዓቂቡ ዝነበረ ምስጢር እዩ። ናይ ምንታይ ምስጢር እዩ? እሞ እዞም ገዛ ኣብርሃ ሃብታማት። ኣብ ኣፋዊ ያታ ተመርኲሳ ዝተዓየት ዓባይ ተኸታታሊት ባህላዊት ፊልም ኣብ ኤሪ ቲቪ። ፍርዲ መሬት። እንታይ ኮንኩም ኢኹም ካብዛ ሓፍቲ ናይ ኣቦይ ስቓር ምምቓል ተኣቢና ዘለኹም? ሃብቲ ኣቦዋትና ካብ ቤትና እናሃደመስ። ሃብቲ ኣቦና ምስ መን እዩ ዘሎ? ዓስቢ ረዚን ዓቕሊ፣ ካብ ናብ ወለዶታት ዝወራረስ ክብሪ፣ መፈጸምታ ቃል ሕድሪ፣ ዛንታ በትሪ ሓቂ፣ ካብ ከብሕታት ኤርትራዊ ባህሊ ዝሓቖፈት ተኸታታሊት ፊልም ፍርዲ መሬት። ስውዒ ዘልካ ክመጽእ። ትንፋሱ ከይትኸርብዋ። ኣብ ዱማ ጸጊዑ ብጋራን ብትሕዞን ክጎዛዝየካ ክውዕል ይብለካ ኣለኹ። ሞት ክዳን እዩ። መሬት ትጥለመኒ። ቀደም ዝምሕመኒ ማዕላ። ትሩፍ ድሕሪ ደጊም። ስሮ ማዕዳይ በዓል ክሳድ ኣንበሳ እየ። ቀላጽም ድማ ክሳብ ዝራብዕ 4 ዓመት ሎሚ ፈረጥ። መሪርን ምቁርን ጉዕዞ ኣዛርያ፣ ጥበባዊ ኣፈታትሓ ግድል በትሪ ሓቂ ከመይ ከም ዝካወን ዛንታ ፍርዲ መሬት ክምልሶ እዩ። ጣዕዋ እያ ድጥፍኣላ። በሊ ክዳን ከውፅኦሞ ዕንደቅስ። ኣነ ጓል እየ ዘለኹ። እቲ ቀንዲ እኮ እዩ ምቁር። ኣዛሪ ሓወይ እስከ ምስ ገብር ዘይትመስል። ሰይ። መሬት ግርም ኣሎ። ሰይ። ሕጂ ቃሕንካ በል። ደራሲ ሽሻይ ሓይለኣብ። ብራህሌ። መሬት ኪንዮ ፍረ ምድሪ፣ ቁለ ሓቂ ከመይ ከም ተጻሪ፣ እንሆ ዛንታ ፍርዲ መሬት ካብ ከርሳ ተዛሪ። ፍርዲ መሬት፣ ዳይሬክተራት ሽሻይ ሓይለኣብን ፊልሞን ዳዊትን። ኣቕራቢ ሽዳ ቪዥዋል ኢፈክት ስቱድዮ። ኣይዓመተንን እኳ ትብል። ኣዛርያ ወዲ ዓርኮቦይ ዝዓመጸኒ። ዝተዓመተት ጓልኩም ሒዝኩም ንቐሉ። ዋና ኣፍራዪ ሚኒስትሪ ዜና። ፍርዲ መሬት ኣብ ቀረባ መጻኢ ኣብ ኤሪ ቲቪ። ፍርዲ መሬት። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ እዴነ፣ ይኸው ተሓገሉኒ፣ ሰምሰረት ተሓይሰኒ። ዕልም ዶል ልትወረስ፣ ዔማት ይትከለስ። ስያሐት ሐዋላት፣ ከሽከሽ ሊበል ማለት። እብ ዐገል ንታሌ፣ ዕሸት ወሕዋሌ። ዕዳይ ወስመያት፣ ዔማት ለውቀት ወሐያት። ሃዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ እግል አመቱ። ህጅክ ዋጣዕሚቶ፣ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ማሻኣላህ ወተባረከላህ። جل جلالك، ولا أم حسين. أم حسين، እለ ግሩሽ እለ ናይና ይኮን። እለ ግሩሽ እለ እግል ቀረብ ቤት ትዳለ ህሊት። ሐረ أنت بس ብድሕሪት ትካየፊ ለም ሕሴን፣ ብድሕሪት ትካየፊ። መለ፣ ኢትስተረ ወኢትገላብ። እተ ጃርዲና ክምሰልቱ ቆየቱ ይህሌት እየ። እለ ሐላ ግላ ደሀብየ ለስቡር ሀላ። እግል እስንዮ ሐዘ ህሌኮ። ወስልስለቲት ሐዳስ ናይ ደሀብ ምን ወዲ እየማ። ወየአኬት። ስልስለት? አይዋ። ስልስለት ደሀብ እትሊ ዕምር እሊ። እንደ ሕሴን እንቲ ድበስ ቂቅ ለብሉክ እባ እንሻላ። አባይ፣ አባይ። እንቲ ረቢ ትፈርህ ያኒ። ስሜ፣ ስሜ። እሊ ግሩሽ እሊ እግልና ኢኮን እንደ በአሰልኮክ ማሚ። አደ ደሓንቱ ያነ ብዙሕ ድሩሪ ገብአ ምን ገብእ፣ ሐረ ደፋ እንደ እምበርዮ እሊ። አሜን አለክማ። እንተ ሱብሓን አላህ ቃድር ያኒ፣ አክለ ንኢሸቲት ርኤክ በስ ያኒ፣ አልሓይክ ረሰክ ጋ። መሲት እንታ በለ መንክጅ። መልሀይ፣ ፈራዕ ዕድዋ ድያም ህሌኩም ምን ገብእ እስእሉና። ወለቱየ። ምን ኩሉ ትበቤ ነው ከራይ። ከራይ ተብላካ ሕሴን ዲ፣ هو ከራይ ተብላካ ሰለስል እትለ ምርል በለ ዕባዳቶ። ሄሎ። ሄሎ፣ አኑር ያ ሰኑ ወንውር። ምስል ኩሉ ሰኒ ንኡሽ ልግበእ ወሽንጉል። መለ ይስምዐኒ። ዮም እተ ሸንህኒት ለሓጀት ለእለ ቤለከ ለእስክሪን እንሻላ ረከብካ እግልዬ ገብእ። አጊዳይ ለሞባይል እንደ አስኔክዋ ከግላ በዐላ እግል አቅምዖ እበ ሐዘ ህሌኮ። ላላ፣ ራክብ ይህሌኮ። ሐረ ህዬ ለተለፎን እግለ ትብል ህሌከ፣ ቅያረ ኩሉ ርእሱ ኢልትረከብኒ። ለበዐለ ምን ሀይ ክምሰል አምጸአ፣ ኮንዶእ ወላ ኢረከብኮ እግለ። ያኽ ዐሌከ ለሕዘ እግልዬ፣ ወለ ምን ፍደ ልግበእ ሕዘ እግልዬ እብለከ ህሌኮ በስ። እግል እለ ላቱ አለብዬ፣ አለብዬ። ደሐን ወዐል ደሐን። ተዕባን። እግል ዮም ኢትገብእኒ። ያኽ አነ እሊ ኩሉ እንደ ወደ እግሉ ክኒ ፈዴኒ። ደሐን። አፉዬ አንሸፍኮም ገብእ እግል ልርኤቱ። እለ ዐጁዝ እለ፣ እለ ገጽ ብግዕት እለ። እለ ፈኪ ለእምብርነ። አሹማ፣ አሹሚ። አቡከ ዮም ማሻአላ። አቡያ ምን ገብአ? ሚ ደሐን ያ ከልሚና ያ ማዙ፣ ከልሚና። ግሩሽ፣ ግሩሽ ዮም አለባ። እላ ለዐል ባላ። ወለ ግሩሽ ናይ ምን ተምን እቤሉ፣ ግንሐት ወለን ድሕር ገንሐ። ሰላዲ፣ ልብ ሃሽም መስለ ባዲ፣ ከገሌታ ይግነ ካፍለና ምነ ማዙ። እቲ ያቢ ትግባእ፣ እለ ግሩሽ እላ እግል ቀርድ ብዕድ ተቤሌኒ። ቀረድ ብዕድ። አይዋ። አቡየ ለአያም እሊ አቀርድ ለበዝሕ ለምሽ ደሐን። ኦኬ። ከዚ ዲቡ ሀለ? ሰልማይ፣ ሻሂ ተኸላስ ሰቴናሁ። አሰክ በልና ዐድ ህዳይ ንሰዓዱ ንጊስ። አና ደበስ እሎም ዐድ ለህዳይ ላወስኮ ምኖም። እሲት ሐቴ በዐል ሰኔቼ ሌት እላ እግል እብጻሕ በስ ክል ኢጊስቱ። ሚቱ ምስሉ ግም ጊስ ጉምያም ዐልነ ማሚ። አፎ ክም ማራዊተት ባለስክ ደሐንኪ ቲ ሰልማ። መለይ፣ አና ምን ፋቀድኮ ወምን ዘከርኮ ወገፋትርዬ ምን ቃልዐኮ፣ እለ እሲት ለህዳይ ትወዴ ህሌት ዲመ ድሕራት መስውረ ወለቼ ኩሉ ርእስ ማጸቼ ኢኮኒኒ። ወአና ረቢ ሀብኮ ኢተአተብለኒ፣ አወል ከደምኩሃ። ወሐረ ዲበ መድሐራትለ ዋልዳ ፍሬም እቡ መጸኳ። ህታ ላኪን እበነቼ ከሬት እቼ። አናመ እበነተ አከረ ዲበ ሌጠ። ሰልማ፣ ሰልማ፣ አወል እንከ ወሀበኒ ይትግበኢ። ዮም ሐቀይ ወዴት ግልኪ፣ ፈጅር ትወዴ ግልኪ። ኸላስ። አላ ነጂ ባርህ ልባ ኬድመይት ኩሉ። እትሊ ዘበን እሊ ተህይብ ወለሀይቡከ። እቲ ዮም ሌጠ ግትንበር ሀለ እግልከ ዲኢኮን ናይ ፈጅር ህየኒ ረቢ ደልያ። ይባ፣ ይባ፣ ይባ። አነ ዮም፣ አነ ፋዙ ዮም፣ ዮም፣ ዮም። ያ፣ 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 እንተ ጅራፈ ክል ሀላ፣ ምን ትገበለ፣ ከም ጀሬትትከ? አነ ዮመተ ሽኩይ ኢለ። ሰብ አፍሆም ዐቢ። ወሸክወቶም ትርድት። ወዕጻቶም ገውየት። ወሒለቶም ድቅብት እቶም ሻክያም ያሎ። ያ እንተ፣ ያ እት ምሻካውና፣ እት ምሻካውና ዮም ገደር ኦሮቱ ትካሪና ይትህሊ። ይባ፣ እለ ሸክወት እለ፣ እምበልክም ባልሐኒ ምነ ለቡን። ያ ባልሑኒ ምነ። እንተ ህዳን ጋር ከገደም ተሃገም ለከ ሌኮ ማኑ፣ ምን ቱ ለሽኩይ ሀለ ለማን አሰላም? ምን ቱ ለሽኩይ ሀለ ለከ ሌኮ? ሃሽም ቱ ለሽኩይ ሀለ። ሰለጠው ዲቡ፣ ዐመሎም ብዲቦም። ወሌ ሃሽም አፍሁ ክሙል፣ ኢወግቡ ይረግጽ። ምን በክት ምን ሀላ? ያይ፣ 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 እንት እሲት፣ እንት እሲት እሊ ጅርሐት እንደ ይወደ ይልትሸከ ሳመይነ ለኪ። አበ እንተ ለአማነ ስላ ነምንቱ ለሽጎያ። ላ፣ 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 ይበ። አነ ሐበት ቀለጥ አለብዬኒ። በስ ለቤት ለአካና ኤሌክትሮንያት ለእጁር ምኖም ዐልኮ ለሰብ። ሽውየት እተ ድፍዓት ለእጃር ዲቡ እኩል ዐልኮ። ወህቶም ወኪሎም እንደ ወደው ዲብ ቦሊስ ሸከውኒ። ወለ ቦሊስ ዮም እለ ግሩሽ ትለይ ከሬካ ምንጌ እትሰጀን ትቤለውን። እለ ተላማን። ገለ ገለ አልከ። አባይ ሃሽም ልሰጀን። እተ አካን አነ ነው እሸ እሰጀን በስ። አነ በዚ ይርቤለኩም ታ። ኖስኩም ዳፋዕሙ ምን ገቦ እሊ ኩሉ ይመ። ወይ መጻኒ። ወኖስ ዘይበል። ለግሩሽ ሀብናሆም ምን ገቢ ሸር ይወዱ ይጻብጦኒኒ። ላኪን ለግሩሽ ይሀብናሆም ምን ገቢ ከው ግል ይደውኒቱ። ወሐርቴኔን ወደ ሐዛር ሰጀና ግና ዔብቶ እግልክም። ያ፣ ያ፣ ያንተ ጅና፣ ያንተ ጅና ሀላፍተይ ቲኪት ግን ሀላፍተይ ትታቂ። አነ ደሐንቱ ያነ ለግሩሽ ገበት ምን ገቢ ግን ሀቦም ታትሕነ ምሽክለት አለቡ። ሐረ እንተ ለአካን ለለአጅረ ሌኮ ዜንጎታይ ንኡሽቱ ትብለና ዐልከ ማሚ። አክል እሊ ባጤሕ ምን እብል አና ጽባብሕ ወብክዎም ለማሎም። ላ፣ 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 ለአካን ለብዲር ቀየርኮምና። ወግሩሻት ዐላይ እግልዬ ወአድፋዕያኒ ላኪን ኦሮ ነፈር እትሰለፈየን ምንዬ። ሀ? ወለአካን ሄነ ያኒ ምን ርኤኮ ናይ በዲር ምስለ ሸክስየት ናዬ ይትገይስኒ። እዘ እንቱም በስ ዐይብክም ለግሩሽ ለህቡን እግል ንካረጅ ምኖም። አረ ብልግባት ከነጅዳለ ከምተ ለግሩሽ አዜ። ለግሩሽ 4000። 4000? ኢኮ፣ 4000 ወሰር። 5300። 5300? አይወ። ስብሓንላህ ቃድር፣ ስብሓንላህ፣ ስብሓንላህ ቃድር። አዳ ደሐንቱ በስ አና ለዕዳይ ሮሸግ ልትፍዑቱ ሰምዐነ ሌከ ማሚ። አስክ ለበዐለ በስ ንሰንን። ላ፣ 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 በዐለይ ሀለን ወኪሎም፣ ወኪሎም። ደሐንቱ አስክ ለወኪለ ንሰን በስ፣ አስክ ለወኪለ፣ ወኪልመ በዐልቱ ማሚ። ኖሸ ምን ዳፍዐም ላኪን ወሐይሰ ሰበት አነ እምሮም። ያንተ ሕጣን። አነ ውዲቶም ግላት ጥዕሶም ሐዘሌኮ እብለከ ሌኮ ማሚ። ውላድ ዐድ ኢኮን፣ እግል ምክን ዳይጉነ ውተአንፍነ ባቅሎ ለውቶም። ሀሎ፣ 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 አይዋ፣ እግል መምጻእ ትበት ወለ ግሩሽ መምጻእ ትበቱ። ፋዙ፣ ፋዙ፣ ለፖሊስ ቶ፣ ሀደ ለግሩሽ እንደ ጸባጥካሂ መጻከ ምን ገቢ፣ እግል ትሰጀን ቱ፣ ውል ብለሎ። ምን አመረ ይማ፣ አነበር የሌኮ፣ በስ እሊ መሰጃኒ ይተርፍ ምኝ። እዘ እንትል ባሲ አዳልግሊ። ወተክም ሰሉማ ተስጅል ለት በላ። ከላ ቺኮላታ። አይዋ። ወኒቱላ። ምሻላ። አይዋ፣ አይዋ። አይዋ፣ ወማይናዝ። ወዓተር። ወቅጫ። ወጥሕንየት። ወብስካዊት ምሻላ ናይለ ፍርም ለብስካዊት። ለብስካዊት አይዋ፣ ወሐሊብ ኒዶ ናይለ ተነከት። አይዋ። ወጪፎት ከማን አዳልግሊ። እንተ ብለሌክ፣ እንተ ብትብለሌክ፣ እንተ ዲበ ስጅን ያነ በቃላት ግል ትፍታሕቱ ኩሉ ልግልሚቱ። ላ፣ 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 ላ። አነ ጠብዓን ተምሩኑ ጃዕ ክምሰል ይቀድር። አይዋ። ለስጅን ሐቆ ረቢ ሐክመዩ። ብግኒ ያነ ኩሎም ወተ ስጅን ባለ። ህዝበ ህዝ፣ ህዝበ ልንቲ። አቡ በላ ምን ከል ለቆም እሊ በርከት ይትግባትከ እንሻላ። ቅራጥ አዳ ምስል የላ። ኩስ፣ ኩስ። ቅራጥ፣ ቅራጥ፣ ቅራጥ። ቅራጥ ለከ የለኮ። አይ፣ አይ፣ ሰኒ፣ ሰኒ። ቅራጥ ምስል የላ፣ በርከት እንሻላ። የለ ጀላልከ፣ አብ ሕሴንመ ፈዳድ ገብአከ ግሩሽ ለካናል። ደሓን አነ ወለት ዑስማን አነ፣ ሃሽም ምን ፈሽል አነ ይፈሽል። ማለ ዘይክ ሐታ ሓጀት ረሳዕከም። እሊ ሳልም ለአያም ለሰላድን አፋግሩ ለዐልና። ማሻአላህ ወትባረከለ ለርፉፍ ለድካኑ እንደ መልአ መለይ። ዕርገ ሌጠ በጽሐ። ዕርገ በጽሐ። እይ! አመል ሐተ መደት ለቅማር እተ ለሀይ ዐልኮ ክእነ እንደ ይሳያሕ። ግሩሽ ሰልፈኒ ምን እቤሉ ገንሐት ወነን እንደ ገንሔኒ፣ እራመቆ ለህሌኮ መስሎ ይመስለኒ። አለ ከሪም፣ አለ ከሪም ቤሌኒ። ሰኒ ወዴከ፣ ሰኒ ወዴከ ሌጠ ረክቤከ ለላዚም ለህያብ ይፈተይ ሃ። ህያብ ሰምዐ ምን ገብእ ለነፍሱ ኩለ ተርዐደ ብለከ። ኩሉ፣ ኩሉ ህያብ ስርዑቱ። እንደ ሀብካሁ ፈኩል ይፈዴ፣ ወእግል በዐል ሰኔቱ ሴመ ሊወዴ፣ ምን ቅርዱ ልብደ በል በስ። ቆል ወላ ሐድ ስማ ሃሩን። አዜ ከ ኸጠት ህሌት አነ ሼከ ሱግ ለትነፋዕ ባ። አነ እንደ ህይብ ክሉ ባለክ። ሰኒ። እግል አክቤት ለህይብ። ሴም እግል እውዴ። ያኸ አነ ዮም ህይብ ወፈጅር ላዝም ህይቡን እግል ተአምር። ኖስካመ ፈክ ሌጠ ኢኮን። ማልካ እብ እጹፍ እግል ልምጻእከ ቡ። ዐብደላ፣ ዐብደላ፣ እደ ሀይበይ ሰኒ ሰኔ ተምስላ። እደ ሀይበይ ሰኔ ተምስላ በስ። ዮም ተህይበ ፈጅር ፈከ ሌጠ ትሰል። ሰላም ዐለይኩም አቡ ኬፍ፣ ወላ ሰበዲር። መርሐባ፣ መርሐባ ዐም ክቤል፣ አህለን ወሰህለን፣ ተፈደል፣ አርሕቦ፣ አርሕቦ፣ ቀደም በሎ፣ ቀደም በሎ ገሶ። መርሐባ፣ ርከቡ። ከይፍ ህሌኩም? አልሐምዱሊላህ፣ አልሐምዱሊላህ። ማሻአላህ። ሰላመት እንቱም? አልሐምዱሊላህ። ኢታ ዐም ክሜል ያ ከበዴኩም ምን ነሚቱ። እተሰፋሉን ሐዜኩም ወለሚ። ዮመተ በስ አልሐምዱሊላህ ሰናይ ትረከብኩም። እለ ሐዜኩም ወለ እለ ሸንህኩም። ጥለቦ እትሊ መጣም ዐሮባነ ህዬ ጸብሕ ምስናቱ። በስ ዐዙመት ዮም ዲብ ቤት። ማ ትብል ማለ? አይዋ። በደርከኒ። እሊ መጥዓም። እግል ትገብእ ነብረ ብዲቡ ትብሎ። ላ ሐውለ ወላ ቁወተ። አብየክም የለ። እለ ሃሮን ሐቆ ነሐሩ ጣፍጣፈ ከበድሬን እተ ዐዙመት። አነ ህዬ ለነብረ ኖሼ እሽህድ እግለ። ክብሰት ናይ አሮበነ ወለትፈናተ ሰጊት። ለሐመ ብልፍርም፣ ለሐመ ብጠወ ወምግኒ በለ ከለትፈናተ ሐመሊት ወአሰሩ ለእምር ዐሲሮም ዘባጥከ ምን ገብእ። ያሬ ነፈስከ ሰነ ትትባሰጥ፣ ቀርዘ ሌጠ ትገብእ ትትከደም፣ ትትከደም አምስል። ስብሓን አላህ። ሹክረን፣ ሹክረን፣ ሹክረን ውላድ ሕሳብ በልዐኮ ሕሰቡ። አነ ላኪን ውላድ እብ ጋሪ ሐተ ማጽኩም ህሌኩም። እንሻላ ኼር። ወላሂ ዑስማን ልቡሉ መለሀይነ፣ ወድ ዑስማን ልቡሉ መለሀይነ። ቤቱ እብ ሰበብ ዝላም እንደ ፈርሰ ዲቡ፣ እግርበቱ ጀግለበ ወተዐበ ወተልተለ። ወደሕነ ግሩሽ ነትፋግሩ ህሌነ። አዜ እንቱመ ገድም እማልኩም ወብለህበትኩም እግል ትስዳውና እግል አስለኩም ማጽእ ህሌኮ ወደሐንኩም ወሰላመት። ዑስማን ትብሎ ሔሳስ ቤቱ አብላ። ቤክሜል። አብቱ። ዐም ክሜል፣ አነ ወል ማላቱ ለአትፋግር አለብዬ። ሐረ ሄኒ፣ ሽቆን ሐር እግል የሽከ ሐኪም ወሕዲነ ደም ብዲብከ ወገሮብከ ሰቂም ሀለ ቤሌኒ። ላ፣ ሰቂም? እንተ ሰቂም እንተ? እንተ ሰቂም ገአከ ምን ገብእ፣ ገዚፈ እኮ እግል ልግባእ፣ ስብሓን አላህ ቃድር። አቤክሜል፣ አናመ ለአናስ ለይበስ ፈኩ ሰበት ኢፈዴ፣ እተ ሰደይቱ ይህሌኮ አነ። ቁል ወላሁ አሐድ። እንቱም እግል ፈክ ወእግል ደዓያ ሸቁ ህሌኩም ዮም። ዐም ክሜል፣ ማልከ ወውላድከ ምቅሃሞም አምር ልብሎ ለባም። አነ እለ ናስ እሰዴ ዐልኩ። ላኪን እትለ ሐልፈ አሽሁር ህዳይ ናይ ኦሮ ሕጻን ዐለ ምነ ፈርዐነ ወድ አቦቼ በጽሐኒ። እሊ ህዳይ አምር እንዶ እንቱ እንደ ኬደይነ ለሐልፍ ዐለ። አብልሃ ኢመጽኤነ ወአብልሃ። ቡሩክመ እሊ ሰደይተ ትስሉ። ቡሩክ እነ ኢኮን ዛቱ። ወድ አቦትከ፣ ወድ አቦትከ ከይነ ፈቀድከ። ሐረ ሄኒ ኖስ ሽክረን ኢልብል። አቤለ። ከምትት ውጂብከ። ሰኒ ከምትት ውጂብከ። በስ። ሐረ ሼከሱ። በዓል ሰኔትከ ወውዴ እግሉ ወፈኩ ድገም እግሉ። በስ። እታይ እኮ? ኢት። ሀው። እንቱም ጎየጋ ምሮት ወስብነት ጋዘት ምንኩም። ምንኩም ኢሊዴነ ስብሓን አላህ። ምንኩም ኢሊዴነ። አቤክሜል፣ አቤክሜል። እለ ናይ ዑስማን መውዱዕ አዘ ኬን በሉ ምንና። በስ እተ መውዱዕ ከንግባእ። ዮመተ በስ እለ ዐዙመትነ ኢትጥለም ጸቤሕ ምስልና ቱ በህላም ከሌና። አባከ ጊስ። ቀባይ፣ ቀባይ። እለ ፈኩም አነ ይቀድሩ። ከብሬቶታ ይንደብኩኒ፣ ዐውል ብጎ ቆድ ሕዘውኒ። ኩል ርእሱ ይገብእ። ውላድ፣ እግል ተአምሮ ሕና። ሰኔት እትለ ከብድና ንጸብጣ። ደሐን ዋለ። ደሐን ዋሎ። ሰኔት እት ከብድኩም ረፍዋ። ከላመ ሩዝ ያነ እተ ከብድኩም ርፍኦ እምበል እምብል ህሌና ንሕና ያነ። አላሁ አክበር። ክድመት ነሐር ወማል ርምቅ ወይ ማጃማልት። አመለም ፈራም። ዐመቶ፣ እለ እሲት ለገናዲት ለጄራኜ ርኤክያ፣ ኩሉ ርእስ በስ ህያብ ኢትፈቴ። ኩል ዋላ ሐት ትግበአታ። ምን እሉ ኩሉ ማላ? መለሀይ፣ ለአያም መድሐራት ናይ መንሱራ ወለቼ ለወዴኳ ርኤክያ? አብላ። ኪሎ ስከር፣ ኪሎ ስከር እግረ ረቅበት እቸ በስ። ወአነ ዲብ አይ መናሰባታ፣ ዲብ መድሐራት አጀኒታ ፍሬም፣ ወዲብ ገለ ገለ መናሰባታ ስከር፣ ወዲብ ገሌሁመ ዐፍሽ ቤት ነርፈዐኮ እግለ ሌጠ ገይሰ ዐልኮ። ማልከ እንደ ሀብካሁ ግብ ለለብል ላታ እግል ትትራዮሙ ብካ። አዳም ኢኮን ሔዋንመ መልሀዩ ለሀይብ ገዳምኪ። ያ። ለትነስእ ወለ ኢትሀይብ ወለትዕርዋን ሌጣታ። መለይ ለሃመ እትብል ሀብል ቤለው። እለ እብ ሕሴን እለ አያም እሊ ቴለሉ ወላ ልትፈረግ እየ ያለ። ሚ ትምወደው? አብ ሕሴን በል መሰል ሰኔት ቶማሚ። ኢትግበእ ዲበ ሕልብዬ። አቅሩሽ ካፍል ወአስማይ ካትብ ዲበ ርኤናሁ። ወለ ናይ ምን ተ ምን እምቤሉ ኢትከሰኩም ንቤሌነ። ከየምክን አዳም እንዴ ተጻብጣም አይልሀሉ። ኢፋሉ፣ ኢፋሉ፣ ኢፋሉ። አብ ሕሴን መለይ። ምን እሊ እናስ ለፈረጅ ወድ ዐሊ ልትበህል ታላ። ኢነገ፣ ኢነገ። ኢነገ በሰአና ለሃመ ይብለ። አመተ። እሲ ትገብእ ግሊጽ መርጥ ክፈርህ ሌኪ። ቅሩሽ ሐቆ ሀባ ህዬ። አፈ ይፈሪ። ላኪን ቀደም እለ አብ ሕሴን እለ ርኢት ዲብዬ አነ፣ ሐቴ ርኢት ዲብዬ አነ። የበ ዐመቶ፣ ሚ ትገብእ ህሌኪ? ህዳይ ላቱ ለሰብ ለዐባይ ለአኮ ሕልብዬ አነ። ወሐረ እሲት ምን ጸምር እትኪ መእኬት እትኪ። እምበል እትለ ቤት ወሰዴተኪ። ሐረ ህዳይ ምን በዲር ለዐለ ወለ ጸንሓት ማሚ። ዕምር ያላ። ወቀጥረት ቀደምኪ። ምን አክረርኮ ጀፈሩ። ራገዘኒ ሸከሙ ትበቤለው ድግለ ሀዳ መርዓ። የበ ዐመቶ፣ ሰብ ለተብዕን፣ አክል ለለዐቡ ጌሰው፣ ፍቲዳ ልሰብቅቶም ቤሎክ መለ፣ አቡየ ሐዳር ማያሬ ዋዲ ሀሬ ጣላ። ሰላሙ ዐለይኩም። መርሐባ፣ መርሓባ፣ መርሓባ። ኮ ኣጽባሕኩም መርሓባ። መርሓባ፣ መርሓባ። ሰልማ። መርሓባ ብኩም። ኣነ ጣልሓት ማ። ኣልሓምዱሊላህ። መሴ። እዚ ለዓፍሽ ሉሉ ኣዳልየ ቤለክ ዱሉ ይሃለማ። እሱ ዓፍሽ ለናይ ኣራ፣ መላ ቅርባል፣ መላ ዓሲር፣ መላ እግሩሸ ሰልፍየታ። እንተ መሕሴ፣ ኣባ ክን ሃላ ፍተክትኪ። እት ከብዲ ቡት ክን ሃላ ፍተለ ከይድ ብልምናሰባ ግታያምሪ። እት ከብዲ ሓታ ኣለምና እምበል ህጂ ክዮም ሕነ። ብክን፣ ብክን፣ መሓደክን፣ እንደ ከተፍክን ስጋየ በላዕክናሁ ማሚ። ምን መራክብየ በአዊቸ ወመሓዊቸ ስጋየ ኩሉ ማጫርክናሁ ማሚ። እሊ ስጋለ አዳም ሉሉት ማጭራ ህሌክን፣ እተ ለአክረ ግላ ድሕነክን ይኮን። ደም ሌጠ ትበልዓ ህሌክን፣ ደም። ኣብየ ሓዳር። ኣነ በስሜትኩም ወርፋዕ ይዓለት ይግሌኒ። እዚኣ ዓፉ ምኘ ሳምሑኒ። ደሓን ዋዕሎ። ጀለ ጀላልከ ሞላይ። እም ሕሴን ለሃማታ ፈረህት አርዋሕታታ። ስጋ ወጋይዳቱ። እም ሕሴን ድራራቱ። ትትራስዐ ህሌት ፋንጉሕ ፈጅር ማግብ ሃባቱ። ደመትክ ወጠረርክ ሌጠ። ኣባየ መሀድ ልታኩሱ። ለግሩሽ ቴላላ ኮፎ ገባ። ወላ ልጠለብኩም ኩም ሰርጎ ኮፎ ወዲኩም። ለግሩሽ፣ ግሩሽ። ኣይዋ። ግሩሽ ክእል ስጋራ ኣዳም ሉሉት ማጭረ ህሌኪ፣ ህታ ኣታ ግሩሽ። ኣባየ ስጋ ኣዳም እንጃ። ህለ ደመ ሰምስ እቱ ተመጹ ሌኩም ግሊቱ ደው። ደሓን። ቆይኩም ህሌትን። ኣንቲ ቲዳ ናማ ከበርካ ኣለይ። ኣብሽር ከዛይ ጥዑይ። በስ ኬርኮ በርከትካ ኣለከ። እንተ በስ ይትሕማቅና፣ ሃ? ኣብሽር፣ ኣብሽር፣ ኣብሽር ያ ሃሽ። ኣነ ዛይድ ይገምዕ። ዲመ ሰነት ልትሓምእ፣ እብ ሓዳር እትሳት ልትከምእ፣ ጀላብ ሃሽ ኣው ልትሓምእ፣ ኣብሽር ከምሽክለት ኣብሽር፣ ኣልከ። ኣብሽር ዛይድ። ላኪን ስማዕኒ፣ ለቤት ለአካነ ሰነ ሓርያ ኣለከ? ኣምረ ለዮ። በስ ክመና ብዲርካ? ኣብሽር፣ በስ ይትሓምእ። ኣብሽር። ያላ። እንተ በስ ዘብጣ? ኣብሽር። ኣይዋ፣ ዲብ ህዳይ ፍጉረት ዓፍሽ ቤት፣ ወዲብ መድሓራት ወሳልሕ ፍሬም፣ ወእት ህዳይ ናድያ ከባቢ ወመዓለቕ፣ ወዲብ ስማየት ወድ በኪት ልባስ። ኣለቡ ሃይበት ኣነ በስ። ኣይዋ፣ ትረሳዕኮ። ወዲብ ህዳይ ወድ ዓብደላ ሓለት ገናዲት። ወእምበልሃመ እምዬ ቅልወት ናይ ሓሪር። ለቅልወት ናይ ሓሪር ኖሱ እበና 15,000 ናቕፋተ። እለ ኮፈ ርስዕተ ዐልኮ። ኮፈ ርስዕተ ዐልኮ ኣነ ይእምርኒ። ሰልማ። ወይ ኣነ ብስምላህ፣ ኣንቲ፣ ኣነ ገዝኪኒ። ኣነ ሓሱ በስ ሰማዕኩ ወለይካ ዐልኮ። ረቢ ልትሓሰበኪ፣ ዲብ ሕሳባት ኣይተተዓልኮ። ኣዘ ሰልማ፣ እለ ሕሳባት እል እንዳ ኣዘምክ ምኑ፣ ዮም ህድየት ብማጸት ክሌኩ። ለም ህድየተ? ሰሚረ ሴት ዓብደላ። ለወልደ ጀማል ምን ካርጅ ልባስ ብዙሕ ነጠጢባ። እንተ ረቢ ሃበያ፣ ረቢ ሃበያ። ወአዜ ዲብ ህዳይ ወለቼ፣ እንቲ ወሰልማ ሰኒ ሰበት ከደምክናኒ እንዴ ትቤ፣ ልባስ ለአከት ክልኪ። ረቢ ለሀባ። ወግሌማ እክል ሀበተኒ ሌ። ረቢ ለሀባ። ወቱ ሌጠ እንዴ ይገብእ። ቅዲት፣ ከበስከዊት፣ ከሐለዋት። ያ ሰላም። በስ የማለ ቦት ማሻአላህ፣ ዘርግ ማለት ግልክሌ። ተባረከላ፣ ማሻአላህ፣ ተባረከላ። ኣነ ኖሱ፣ ሐቲ ዋዲት እግለይ ኣነ፣ እምበል ሐለቲት ንእሸቲት፣ ሓጀት ሃይበተን፣ ኣዘ እሊ ፈክ እሊ፣ ትፈደል ዶ ቤልኮ፣ ሰጅሉ ሌጣቱ። ኣላ ሰልማ፣ መፋሌት በሽቕልኪቱ። ኣዳም ራትዕ ሐቆማ ገብኣ፣ ኣክል ሀብኳሁ ይበልስ ክልካኒ። ህለ እግሉ ምን ገብእ፣ እንተ ብዛሕ ለሀይበካ። ከሰአረ ምን ገብእ፣ ህንደ ሖደ ለሀይበካ። አህም ሸይ በስ ቀልብ ሳፍ እግል ልግባእ ብዲቡ ሰልማይ፣ ምጋኪቱ። እንደ ሐሊብ ስተየ ለአፎታ ኢሉ ነጃት። እዚ አነ ከም ከም ሀበውኒ ክፈ እግል አምር። ወሐረ ፈኮ ምን ኢፈድዮም ህየ ምግል በሉ ተሐዝሌኪ። እንቲ በስ ሀብ ሰልማ፣ ሀብኪ ምን ገብእ ህየ እግልኪ ከምሰልቱ አምሪ። ህያብ ረቢ ፈትዩ። ወርዝቅማ ናይ ረቢ በዝሕ። ሰልማ። ደሐን እንቲ ሀቢኒ ናይ ልከስስ። እንቲ በስ፣ የም አለቡ ትልባስ። ያ ሰላም። መርሐባ፣ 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 መሐዳር ፈጣይ አግዋር፣ አላ ዳር፣ መርሐባ፣ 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 መርሐባ ይባ፣ መርሐባ ዛይ። ሃሽም፣ ኬፍ ሐል? መርሐባ ዛይ። አግዋር። ወላሂ እንተ ለአያም እሊ በይት ነብር ህሌከ ወምናይ አንተ። ወላሂ ሸራባት ሌጠ ቃከ ያኒ በዴከ ምኒነ ሱብሓን አላህ። አነ ወላሂ ሱፉር ዐልካ መሐደር። ዐደ ለአብያት ናይ ኦሮት አቡናቱ። ወካለት ካምለት ሀቤኒ ግሩሽ ግል እትከበት እግሉ ኢኮኒ። አነ በስ ፈጅር ግል አቅብልት፣ አነ ግል አቅብልት ግል ሳፍር። ተቅብልቱ። አይወ። እላ እግል ትሳፍር። እግል ሳፍር ታይ። ማሻአላህ ተባረከላህ። ክል አብያት እሊ ያኒ ወኪል ቃኑን ናዩ እንተ ኖስከ ህሌክ። አበሎ። ክል ሃሹም ምንኩም እጁር ሀለ በጋ። ምን አጀረ ምን ኢና። አነ መሐደር። አሚን አነ ወደሚን አነ። ሐረ እሊ አብያት ዩ ከአብያት ወተማቲም እንዴ ገብእ። ሰብ ሲያሒን ደብ ደሙን አነ መሐደር ቃውየም እንተ። ማሻአላህ ተባረከላህ፣ ማሻአላህ ተባረከላህ። ማሻአላህ። ክለ ምን ገብእ ዛይድ ሕነ ለግሩሽ ለእጃር እግል ንሀበከ። እትፋቅየት እጃር ወረቀት እላ ርእየነ በስ ይበ። ኢኮ ወረቀት እትፋቅየት ሃሹም በዲር ለበዓለ ሃይቡታቱ። አየ ምስሉ ከለሱ። ስማዕ፣ ስማዕ፣ ይሃ። አነ በስ ያኒ ሕኩመት ለተአምረ ወረቀት እትፋቅየት ናይ እጃር እላ የርእየከኒ ምን ገብእ። በስ ምሊም አሕመር ይሀይበከ፣ አነ ዱቅሪ ቱ ሽቁል። ላ፣ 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 ይባ። በዓለ ቤት፣ ለወረቀት ከን ቤት ረስዐ፣ ፍጅር ነመጽአ። አሃ። ከደሓንቱ፣ ደሓንቱ ቤት ሐቆ ትረስዐየ፣ ሄን ሕነ ለግሩሽ ለእጃር ያኒ እተ ቀደምለ እዳረተ ወሄ እተ ቀደምለ ቦሊስ እንሰልም ቦታ። ላ፣ ላ፣ እዳረት ቦሊስ፣ ላ፣ ላ፣ ማሕዳር። አነ እዳረት ወቦሊስ ማሕደ እኮ ዲበ። አነ ሸቅልየ ሚ ትመስለከ? ግሩሽ እትከበት ወግለ በዓለ ሰልመ። እዳረት ቦሊስ ይገይስ አነ ያ። ያ፣ ስማዕ። ያ ሃሽም ሀገጊት ይታብዝሕ። አነ እነ ወረቀት ለእትፋቅየት ለቃኑንየት የርእየከኒ ምን ገብእ ሪያል ይሀይበከ እብለከ ህሌኮ ማለት። ላ፣ ላ፣ ማሕዳር፣ አነ ወልኩም ያነ ምሽ ተምሩን፣ አነ ለናይሎ ግሩሽ በስ እግሉ መጣኮን ይኮን፣ ወረቀት ምሰ ፈትሻ ነው እንተ። ምሰ ፈትሻ። ሰላም ዐለይኩም ማሕዳር። መርሐባ፣ መርሐባ፣ ዐለይኩም ሰላም፣ መርሐባ፣ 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 መርሐባ አቡ። ክመይ? አልሐምዱሊላህ። ደሓንኩም ደፍግነ ድሕሸበኩም። ደሓንቱ፣ ደሓንቱ ክመይ? እላ አብያቱ ልትርአ ህሌከ ማሻአላህ ወተባረከላህ፣ ያኒ ወኪል ቃኑን ናዩ ዛይድ ቱ። አይወ፣ አነ ወላ ሃሽም ዋላ ምኑ እጁር ሀለከ እጃር እግል ትፋዕ እንደ በባ ማጣኮ። አይወ፣ አይወ፣ አም ክበል እለ ናይ ወደብየ፣ ወደብየ ቃሁም ሀሌከ አብያቱ ትሊ። እሱ አብያት እሊ ዛይድ ብኩላል። እሊ አብያት እሊ ናይ ወደብየ ቃሁም ሌከ አም ክበል ናይ ወደብየ ትሊ። ከረቢ። ሱብሓነላህ ቃድር። ሃሽም፣ እሊ አብያት ምዶል አጀርካው። ወእንተ ምን ምዶል ወኪሉ ጋካ። እሊ አብያቱ ብሰቡቱ። ሰብ ዮም ዛቱ ሕሩቅ ሀላ። እብ ተለፎን አትራክበኩም ብዙሕ ሀዳ። አትራክበኩም ብዙሕ ሀዳ። ላ፣ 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 ላ። እስከ ዘይድ እንተ ረቢ ትፈርህ ያኒ። እምበል ብሐራም ወብሐላል መስደር ርዝቅ በደ ምንከ። ላ፣ ላ፣ እቲ ካ ማሕደር። አነ አብያት ለኽፉት ዘይድ፣ ዘይድ ረቢ የዚደከ እንሻላ። እንተ እኩይ ትሽፈቅ ማሕደር ሰርቅ የለ ኮራ ምን አትዶር። ትሽፈቅ እንተ ረቢ የዚደከ ለጅነሊ። ላ፣ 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 እቲ በስ ግለ ቤት ግል ለጋይሳ ላላ ከመት ይባ ኖስ ረእኩም ለቤት ጋቸው እንዲኮ ሕሽንታ ተዋርጣቸው ሕሽንታ። ዮ፣ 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 አብያ ረከበ። ወአና ባኬን እሸይ። ዮ፣ ሽንክራ ለጀ፣ ለጀኒቱ። አንተ ክበ፣ ክበ ለጀኒ ሰብ። ሰብ። ፋታሕና። ኣተ ገደም ህረብ ገና። በስ፣ ህረብ፣ ህረብ፣ ህረብ። ለጀኒ ተሓን ያለ ክበ። ክበ። አዑዙ ቢላህ ምንከ ለጀኒት እሊ። እሊ ጀኒት እሊ በስ ከላስ ያኒ ለኽበጠት ወሐራም ለጠቃ ሽቁሉ። አጀኒት መንከላ። ላ፣ ከብኒ ደዘ። መለ ሐዳር። ክሜል። አላሂ፣ ጀኒት ረብሻውና ይኩን። ሆ። ዮም ቀረድ ዐላይ መውድዔታይ ኦሮቡ ለዘግ ምስል ከሐዛ አልኩ። እየ ከሱስቱ ክሜል። ሰኒ በለ። ሰኒ በለ ዮም ሰኒ አምምከን። ከገድም ደሐንቱ ከኤር ትግባተ በስ ምሽክለት አለቡ ይባ። ምሽክለት አለቡ። አይዋ፣ አይዋ፣ በስ፣ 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 ፍህምካ ሌኮ፣ ይባ፣ ፍህምካ ሌኮ። ደሐን ዋልየ፣ ደሐን ዋልየ። መርሐባ፣ መርሐባ። አሰላሙ ዐለይኩም ሐዳር። ዐለይኩም ሰላም። መርሐባ ክሜል፣ መርሐባ ይባ። መርሐባ ቡ፣ መርሐባ ቡ። መለይ፣ መለይ፣ መለይ ገድም አደለ መውዱዕ ላይ ጀኒ። ክማ አላትፋሃምና፣ እበ በስ ዳብአሙ ህሌ። አይዋ። ወላሂ ማ የለ፣ በስ ያኒ አዳም ትራይሓ ወፈርሓ። ኣይዋ። በጅር ሊዳያና ኢንሻአላህ። ኣይዋ፣ ላ። አዳ በስ ስከብ ምና ወማድን። መርሐባ፣ መርሐባ። ኣይዋ። መርሐባ። ስከብ ማ ላይ ጠፍያ ጸባት ኮዳ። እተና፣ እተ። መርሐባ፣ መርሐባ። እተ፣ እተ። መርሐባ። ኣይ፣ ባክሜ፣ ቀጥም፣ ቀጥም፣ ይባ፣ ቀጥም። መርሐባ። ቀጥም። ኣርሕብ እየ፣ ኣርሕብ፣ ኣርሕብ እየ። ኣርሕብ እየ። ማሻአላህ፣ አልሐምዱሊላህ፣ አልሐምዱሊላህ። ብሕሴን። ኦ፣ ብሕሴን። መለይ ልክሜልቱ ማጥና ሀላ ቡን ወነብረ ሽውየ ናስ ጋሻይ ሀለ ዮመቴ። ቡን ወነብረ ደይነ፣ ቡን ወነብረ። እንቲ ቡን ወነብረ ደይ ናሱ ብጣሩ ግሊጊስ ሚቱ ትብለክ ታጃግሒ። ደሓን፣ ደሓን። ደሓን ዶ ብሕሴን? ገሰይ ብሕሴን። ውላድ። ገዱም እንቱም ዐባዩ እንቱም ምትገጽሞም ንትሃገ በዝሕ መሻክል አለቡ። ታርፌነ እንቱም። አደ እስማዕና ሕዳር። እንተ በዲር አዳም ተዓሬ ወመሻክል ባልሓልካ። አደ ላኪን ዮም መሻክልካ ሕና ክንባልሑ ማጻ። ግሩም ደሓን ሊማ እኩይ ይኮን ሰንገት። ሰንገት። እለ እም ሕሴን ከም በዲሩ እብ ነሳሐት ልታሌኒ ይሀላ። ወእግልዬ እንዴ ገሜ እግል ልጽመር ዲቤ ለሐዜ ሀላ ትብለከ ህሌት። እለ ምን ትብል እተ? እለ እም ሕሴን። አይወ። እም ሕሴን። እም ሕሴን አነ ህደ ህሌኮ ሰራሐት ከለኮኪ። አብለ። ማላት ካውነ ወትሓብዖ ውሲት ተሓዙ ህሌኩም ሰምዓና። አይወ፣ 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 ይባ። ለአያም እሉ ኩሉ ረእሱ ሰራሐት ይህሌት ዲብኩም። በስ ኩለ ጋራት ሃይድ ወዱ ህሌኩም፣ ሃይድ። ሃይድ ወዱ። አይወ። ባበኩም ያላ። ጀለ ጀላል ከመል። እም ሕሴን፣ እም ሕሴን። እም ሕሴን እለ ገት ምን ገብእ አነ ኖስ እሊ ክሜል ምንዲ ልትፈረር እግልዬ። መርዔተ ትሸለምለማ ለልብ ለልትዐሸመ ሓይሰት ምን ኩለን ግመ ሰንውየ ቤኮ። አነ ኖሱ ያኒ ንኡሻይ ወአቅበልኮ ወትበነየኮ አልኮም ወኬትቼ። ወዲ ሐዳር፣ ወዲ ሐዳር ያኸ እሊ ትልያ ወለድ እል እንደ አዛምነ ምኑ አማን ንትሃጌ። ሐር እንቱም ሄኒ ህዳይ ትሸኑ ህሌኩም ምን ገብእ ወእሲት ምን ተሐዙ እግሌ ወእግል ሃሽም እንዴ ኢተአገሙ ከፎ ትወድዋ። አነ ወሃሽም ሄኒ ምስልነ ለትናስብ ወዐመቼ ጁከት ለተሐርያ እሲት ለነሐዜ እግልኩም ሰራ። በስ፣ በስ፣ ወተ ክምሰልሁመ መርዓት ንእሽ ምስልኩም ማች ኢትወዴኒ። ማች ኢትወዴ። ሻይብ ምስል ሻይብ ወንኡሽ ምስል ንኡሽ። ዲዐ መረ ዲቤ ተዐደውኒ ፋዙ። በስ። አይወ። ሐዳር። እግል ትልያ እንዴ አዛምነ ምኑ እሊ ማል እግሉ ተሐብዕ ምኖም ዐልከ ከፎ ትጉለ እሱሎም በስ። አቤ። በዲር ላተ ማል ጃርዲን ልግባእ ወብዕድ ምስልነ ልትከረዕ ዐለ። አዘ ላኪን ገሌሁ እት መሳድሩ ወገሌሁ ሽነጡ ለሓብዕ ሀለ። በስ። መለይ፣ መለይ ክሜል። ለመውዱዕ በስ እሊ ሐቆ ባጽሐ። እሊ ማል እቱ ቅታል ጋንሐና ሀለ አነ። ለእት ክል ሰነት ምነ እተይነ እንደ አትፋገርነ እግል መሳኪን ወየታይም ለነሀይቦ ወለንትአጀር እቡ እቱ ቱ ለመይት ህሌኮ በስ አነ እግል ትውደሐከ። ውሽ፣ ስብሓንአላህ ቃድር። እሊ ማለ ማሕበርና እግለ መሳኪን ነህይቡ ቱ እቡ ንትሃጌ ዐልነ። አዑዝ ብላህ ምን ሸይጣን። እም ሕሴን፣ ወዴነከ አክለቅኪነ ስብሓንአላህ። ከማል የታይም አነ እግል ሚ ልትሰተር ምንዬ? እም ሕሴን ሕነ እንደ ነሀይብ፣ ነሀይብ ህሌነ ይእምብል ወኢናዛዬዕ። ሰሚዕነ ህሌኪ? እግለ ከስሶትም እንደ እምበ ነሀይብ። ሐር ህዬ ሀብኮ ኢትትበህል ኩሉ ኩሉ። ሰሚዕነ ህሌኪ? እም ሐዳር። ለፈክ ህዬ እግል ልብዴቱ፣ ፈክ ህዬ ፈክ። ሐቆ ተህይብ ህሌከ። ስምዑ፣ ስምዑ፣ ስምዑ። አወል ህያብ ረቢ ፋትዩ ቱ። ላኪን እደ ማንከ ተህይብ፣ እደ ገለብከ እግል ትርኤከ አለባ። ምን ህያብ ፈክ ንትጸበር አለብና። ሐር እለ እብ ሕሴን፣ ህይብ ህሌኮ እግል ኢበለከ ሐዜኪ፣ ኩሉ ረእሲ ልብለኪ ተ። ህያብ እምበል ረቢ ዎሮ እግል ለአምሩ አለቡ። አዜመ ቀሰብኪነ እንዲኮን እግል ኢበለኪ ተ ዐለ ነንኡስ። ቀሰብነ ክሜል፣ ቀሰብነ ሐቆ ትቀሰብነ ህዬ ሚ እግል ኒዴ። አደ ገድም ደሐንቱ ክሜል፣ ሕነ ለህዳይ ሐቆ ኖሶም አልሀመውና ቱ ወጥልብነ ከረዎ። አደ በስ ያነ እም ሕሴን ስምዒኒ። ክመ ሼከ ሱግ ለቤላየ አነ እንተ እደ ምስልኪ ለትናስብ ወእየ ለትነፌዕ መርዔተት በስ እግል ሓዚ ምን አዘ ዳላይ እግል ትትፈረር እሊ ዲብከ ሀለ ገድም ሀደ መስኪን። ኢትትፈረሪ። ድቦረ ኢልደነስካ። አነ እግል እትፈረርካ። ኢትትፈረሪ። ያ ጀማዓ፣ አነ ለከበርለ ማል ክምሰል ከብሄኒ። ድራመቲት ለጀዛዘፍኮ። አነ ክምሰል ኬትባይ ወዛይድ ክምሰል ሙመስል። ወለ ድራመ ነ ጃኢዘት እንደ ንትጸበር እግላ። ራይሞኪ ነሰአት ኦስካር። ያ ከማዛ አቅለጠተና ወቀልጠት። ወሕነ ለህነ ማይ ጸብሐነ። ማይ ጸብሐኩም። ዲመ ማይ ጸብሐት፣ ማይ እንቱም ዳይመን ከትሞ ወትፈሽሎ። አያም ለነሙት። ዮ፣ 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 ዮ። ዮ፣ ሕነ ቀደም ለላቱ በስ ሰራሐ ማራ እንኸልጥ ዐልነ። እግል ፈክ ሌጠ እንሸቄ ወእንከድም ሌጠ። ሱብሓነላህ፣ ሱብሓነላህ። ፈክ ናይ ረቢ ክምሰል ለዐቤ ርስዓመ ዐልነ። ሱብሓነላህ። ሱዓሙ፣ ሱዓሙ። ረቢ ልሳምሐና። ልሳምሐና ወልሳምሐኩም፣ ልሳምሐና ወልሳምሐኩም ኢንሻአላህ። እም ሕሴን፣ እንቲማ የቂን ውደይ፣ ሸክ ኢቲደይ፣ ካርኮ በርከትኪ ጠፊአትከ አለ። ሃሽመዬ፣ ዐቤ፣ እሙ ዲመ ተጠቤ፣ ውቱ ኢልዐቤ ኢትግባእ፣ ስነ ጠያጉከ። ማል ህዬ፣ እብ ገበይ ሰኔት ሕዘዩ። ወምን ኩሉ፣ ዋልዴንከ ቃሸሾት፣ ዝኑብ ብዲቡ ትደገግ ምኑ። ሼኸ ሱግመ ስምዐኒ፣ ሕኔት አሰር ፈክ፣ አሰር ሰኔት ሄርር፣ ስብሓነ። አይወ። በስ፣ በስ፣ በስ ያ ጀማዓ። ሀብኮ ኢኒበል ላኪን ሀብ። ምን እለ ዮም ወሐሬኒ ቤትነ ወጃርዲነ ወመክዘነ ወኩሉ መምተለካትነ በስ ዲብ ሸሪከት ናይ ውዳይ ስን ቀየረ። ወዲብነ ልምጸእ ኩለ ደበረ። ያ ጀማዐት አልኬር፣ አፍካርነ ወምራድነ ኩሉ ዲብ ጸጎት ወስን በስ ቀየረ። አልሐምዱሊላህ ረብል ዓለሚን። ምን እለ ወሐሬ ጸጎት ወስን አና እት በዐል መንበረ። በስ። ከም ሹም ሃንገረ በስ። ወልደ